आड़े आमर कम चलती सब माटी मारुंट आम पाने एवं जी लोक आटेन्थ एग्जाम देकी से पिला गुड़ाक लगी आज ब्लॉगटा आम यू स्टार्ट करा तो पुणी थे एक नया ब्लॉग रे तुमको स्वागत करुँच तो आज दिनटा केमी रहा देखा सो आज को कल्चर उपर ब्लॉगटा बने सो लेट्स गो टीम बछा होची बर्तमान 6:30 मात्र है सूर्योदय है तो देखिपारे जेहेतु आजकल क्रिकेट सीजन आसी तो खेलवाई बाहर ले पिला गुड़ाक तो सो गाइस क्रिकेट क्रेजटा जब देखा चाहो तो टोटाल ही सजा है सो चलो मुझे देखा सो गाइस देखिपारे क्रेजटा पूरा अधला कदला हो पड़ी अच्छी बर्तमान आमर संपर्क लोकंर इटा कड़ा अच्छी तो आम आसचु इटा काढ़ापी मिसिक आड़े आमर कम चलती सब माटी मारुंट आम पाने एवं जी लोक आटेन्थ एग्जाम देकी से पिला गुड़ाक लगी सो गाइस बर्तमान आमर खाइबा टाइम है देखिए हालत पूरा खराब बर्तमान आम खाइबा जाऊँ चलो सेकेंड हाफ पर कौन करुँ कौन ना सो चलो देखिए सो गाइस बर्तमान मु खाई सारी बाहर को आसलार ए माने लोन वाला गुड़ाक आसते जे कि ग्रुप लोन दिखती से मैंने आसिक मीटिंग करते जी आमर गाँव ग्रुप बन की लोन आनी से मानकर लोक सब ये बसिक मीटिंग होता तो मुझे जाकि शुणुची आ चलो तुम्हें भी शुण मो ना सुरभि आम गाँव कलमिटी आम ग्रुप माँ कंटा बंशनी आम ग्रुप मेम्बर 10 जन आम मेलेरिया आम ग्रुप कम करते आम गाँव में जेहेतु बहुत मेलेरिया आम 10 जन को एटा मो बहुत मानी 10 जन को मेलेरिया कम करने आम ग्रुप करूँ आम समस्त मशारी बांधी कहूँ आउ गाँ पाखर जो पानी जमी सब पाइले सफा करें
ପାଖରେ ଯଦି ଅଳିଆ ଆବର୍ଜନା ଖାଉଛୁ ତାହେଲେ ଆମେ ସେଟା ସଫା କରି ପୁରାଉଛୁ। ଆଉ ଯେଉଁ ଟାଇଲ୍ ବା ନଡ଼ିଆ କଟା ଏଯାକ ପାଣି ଥିଲେ ଆମେ ସଫା କରୁଛୁ। ଆଉ ସବୁଦିନ ମାଇକ୍ ଆମ ଗାଁରେ ବୁଲୁଛୁ ମାଇକ୍ ଧରିକି କିଏ ମଶାରୀ ବାନ୍ଧି ଶୋଇଛନ୍ତି ନାଇଁ ଗାଁ ବା ବୁଲିକି କହୁଛୁ ସବୁଦିନ ନାଇଟ୍ ପେଟ୍ରୋଲିଂ। ତାପରେ ମଶାରୀ ବାନ୍ଧିକି ଶୋଉଛୁ ମ୍ୟାଲେରିଆ ନ ହେବା ପାଇଁ। ଆଉ ମଶାରୀ କିପରି ବ୍ୟବହାର କରାଯିବ ତାହା ଆମେ କହୁଛୁ। ଥଣ୍ଡାକୁ ଦେଖିକି ଆମେ ପୁରାପୁରି ସମ୍ପୂର୍ଣ୍ଣ ରୂପେ ସଫଳ କରିବୁ। ତାପରେ ଆମକୁ ଏ କାମ କରିବା ପାଇଁ ସରକାର ମାସକୁ ଆମ ଏକାଉଣ୍ଟରେ ମାସକୁ 1000 ଟଙ୍କା ଲେଖାଏଁ ଦେଉଛନ୍ତି। ସେ କହିଲା କି ମାସକୁ 1000 ଟଙ୍କା ଲେଖାଏଁ ଆମ ସରକାର ଦେଉଛି ବୋଲି, କିନ୍ତୁ ସେଟା ସେମାନେ ଖାଉଛନ୍ତି ନା କିଏ ଖାଉଛନ୍ତି, ଯେଉଁ ମାଆ ମାନେ ପାସବୁକ୍ ଗୁଡ଼ାକ ଖୋଲିଛନ୍ତି ସେମାନଙ୍କୁ ବି ଜଣା ନାହିଁ। ସେଇ ପଇସା ସବୁ କିଏ ଖାଉଛନ୍ତି ସେମାନଙ୍କୁ ଏକା ଜଣା ଭାଇ। ସୋ ଗାଇଜ୍ ମିଟିଂ ସରିଲା ପରେ ମୁଁ ଫ୍ରେଶ୍ ହେଇକି ସିଧା ବାହାରି ପଡ଼ିଲି କାକିରୁମା ଯିବାକୁ। ସୋ ଆମ ରାସ୍ତାଟା ଦେଖିପାରୁଥିବେ ଏମିତି କିଛି ଅଛି। ସୋ ଗାଇଜ୍ ମୋତେ ଟିକେ ସର୍ଦି ହେଉଥିଲା, ସୋ ସେଇଥିପାଇଁ ମୁଁ ଆସିଛି ଆମର ଗାଉଳି ମାର୍କେଟରେ। ତ ସେଇଠି ଆମର ଗଭର୍ଣ୍ଣମେଣ୍ଟ ହସ୍ପିଟାଲଟା ଅଛି, ସୋ ଟ୍ରିଟମେଣ୍ଟ ହେବାକୁ ଆସିଛି ଆଉ। ତ ଏଇଟା ହେଉଛି ହସ୍ପିଟାଲଟା, ଦେଖିବାକୁ ଏମିତି କିଛି ଅଛି। ଏଇଟା ଆମର ଗାଡ଼ି ପାର୍କିଂ ହେଲା। ଏଇଠି ଆମର ହସ୍ପିଟାଲ ଭିତରେ ଏମିତି କିଛି ଅଛି। ସୋ ଗାଇଜ୍ ଆମର ଟିକେଟ୍ କରିବାର ଥାଏ, ତ ଫାଇନାଲି ମୋର ଟିକେଟ୍ଟା ହେଇସାରିଛି। ତ ଲାଇନ୍ରେ ଛିଡ଼ା ହେବାର ମୋର ପାଳି ଆସିଥିଲା, ତ ଲାଇନ୍ରେ ଛିଡ଼ା ହେବା ଆଉ। ସୋ ଗାଇଜ୍ ମୋର ସବୁ ଚେକଅପ୍ ସରିକି ମେଡ଼ିସିନ୍ ମାଗିକି ବାହାରି ପଡ଼ିଲୁ। ତ ବର୍ତ୍ତମାନ ଆମେ ଯାଉଛୁ ଆଉ ଟିକେ ପନିପରିବାର କିଣିବାର ଅଛି। ସୋ ଗାଇଜ୍ ଫାଇନାଲି ଆମେ ପନିପରିବା ଜାଗାରେ ପହଞ୍ଚିଲୁ। ଟମାଟୋ 30 ପରା। ପିଆଜ କେତେ ଅଛି? କେତେ? 50। ଆଳୁ କେତେ? ହଁ ମରିଚ ଏଠି ଗୋଟେ କଞ୍ଚା ଲଙ୍କା 10 ଟଙ୍କାରେ ମିଶାଇ ଦେ। ବେଗ ମଣା ଯାକ ଭଲଟା ତ এটা ଟିକେ কম রাখ বলে ভিতরটা দৌছিল এটা ভিটাইলা বললা তো মতে বাসনা লাগে রাখ। ଟମାଟୋ 30 ପରା 40। ଏଟା ଆଳୁ 20 40 ହଁ 90 ହେଲା। ସୋ ଗାଇଜ୍ ପନିପରିବା କିଣି ସାରିଲା ପରେ ଆମେ ଦେଖିଲୁ ଆମ ସାମ୍ନାରେ ଲସି ପିଉଥିଲେ, ତ ଯିବା ଆଉ ଆମେ ବି ଲସି ଟିକେ ପିଇକି ଆସିବା। ସେ ଦୁଇଟା esta es